อุ้ยไม่งลาวะไม่งลาวะครับเนี่ยจริงๆกะลีใส่ดิประมาณยะงลาวะครับเนี่ยตาหิยะยูจ๋าอะยะไฉ่จังเอาไอ้กะลีใส่ช่างเอาไปงาปี้เหมือนงาปี้เอาไว้ไปเอาลงมาแล้วสู้ซ่าน่ะน้องเนี่ยโอเคโอเคเอาจังเราก็ปะปาเลยจังเราก็ปะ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 เนี่ยขันเฉยกันมาเนี่ยโหลีสู้เลยโหลีสู้บ่มึงชิดเสียกองเลยต่อจะไปอีกแกสู้เลยสิเปลี่ยนช่างเอาไปชิดเสียกองเลยบ้ามาสู้บ่มึง ได้ละไม่สู้หรอกแต่เนี่ยตัวเบเปียบิญญากูซวยน่ะยะไม่เบเปียบิดอกอย่ากูด้วยอะดิกะอุ้ยแม่อ่ะเหรอว่าบรรพบุรุษอ่ะชูตินมาตัววายนอกจ้ะอ่ะตัวเปียวโอ้ดิพอกว่าอะลั่นอะหลูดิบ่เนาะกูหลูเนี่ยบ่สู้โยโซ่ลุกดาเปียตะเกตะนาบ่ก่อนเจ้าก็ว่าเราไปจ้ะตัวตะนาโหลดิไม่ซ่าดอกเนาะหลูเมียซ่ามาเว้ยไล่ซ่าไม่ซ่าไม่ซ่าปั่นโบมุละไปโหลดตัวซ่ายเนี่ยอตีลุกดาซ่าแล้วไงอตีลุกดา ถ้าจะเอาอย่างอู้เลโลอโกโลเนาะตะแกญีโกญีโกเลโลป้องล่ะจ้ะเจ้างั้นๆนี้เนี่ยป้องล่ะจ้ะเจ้าติ้วส่องมาเปิ้ลแกเนี่ยอู้เมโลเนี่ยตวยล่ะตะแกท้าเลยมีโกญีโกโลป้องน่ะทีเนี้ยแกบ่เจ้าเนี่ยเจ้าโหบ่น้าเลยไม่ปี้ว่ะน้าเลยไม่ปี้ว่ะชื่อแกเจ้าเนี่ยเรายังไม่กูญีจ้ะเลยถ้าอู้เมโลชื่อเส้นเนี่ยบ่โอ้เจ้าเนี่ยเจ้าเอาโหลบ่โหจี้ตัวเลยโยตัวเงินตัวเลยตัวเลซ่าเอาโหลบ่ เปลี่ยนแล้วบ่เตียงเดียวรีสเปคชิบิแล้วเอาไม่ป้องจ๋าบ่เนาะอะแล้วดีนี้ดีแล้วไม่แจ่อูนาวแล้วไม่แจ่มาหมอกูอเมียนแล้วโอเคไม่ได้จริงเนาะจ้ะชูเต็มมาส่วนแล้วเจอเราว่าอุ้ยเมียนโหตะแกรีซ่าสะสั่นเนี่ยรีสเปคท่าเราบ่เอาป่ะดิตูไทม์ตูชูเต็มเข้ามาอ้อพี่เนี่ยเจอเปียวอูตะผอกตาโหลบ่เอาป่ะเลิกดาบ่ไอ้มาไอ้มาพี่จะว่าจ๋าจ๋าไอ้ดูเลิกดาอ่ะชิโลซ่าเนาะโอเคอะยังวีวีว่าวีวีว่าเอาเด
တီပေါင်းတယ်နော်အမတ်တရရေရှိဘူးမတဲတော့အများကြီးပေါ်တူရတော့ပြောရင်နှစ်ကားသာလောက်ရှိပြီ။ဟုတ်ကဲ့။ဦးမေအကယ်ဒမီမှန်းနေတာ။ဦးမေအကယ်ဒမီမှန်းနေတာ၃ကားမြောက်ရှိပြီနော်ဒီချီလဲဆိုရင်၃ကားရှိ။ဒီကောင်ရောရသင့်ပါလား။ဒီကောင်ရောရသင့်တယ်ဟုတ်ကဲ့။ဦးမေ၃ကား။ဒီချီကားမှာသူ့ရဲ့ဇက်ရုပ်ကြီးရတယ်။ကြောက်စရာ။ဒီရန်ကောင်ကျောင်းကြီးရင်နဲ့ချက်သိမ်းထား။ရိုက်နေတော့မှာပေါ့လေ။ရိုက်နေတော့ကြီးရင်တို့။ဟောမယ်။အချစ်ပဲဖြစ်ဖြစ်စစ်ပဲဖြစ်ဖြစ်တရားတော်အချစ်နဲ့တရားတော်စစ်ဖြစ်ဖို့ရည်ကြီးတယ်သူ။အချစ်ကြောင့်အပြင်းမရှိတဲ့ခရီးတယောက်အပြင်းနေသွားခဲ့ရင်အဲ့ဒီခြေကောကြေရပါမယ်။ကဲဒီခြေကမှာဦးအေးမင်းကအထူးသုတ်ဆောင်တာနော်ကျွန်တော်ကြော်စင်ထွက်ရရွှေရှောင်းပဲဒီကမှာရွှေရှောင်းတကယ်ရှယ်သုတ်ဆောင်ထားတာကျွန်တော်ရဲ့ဇပ်ပုတ်ကြီးဥက္ကရာကြီးဟောဥက္ကရာမနဲ့ဇပ်ပုတ်ဟွာပေါ့တင်နာပတိဦးအေးမင်းပါပဲဒီကမှာဦးအေးမင်းအကယ်ဒမီကျင်းစေမှန်းထားပါလားခြီးပြီးခြီးထားပါတယ်ကဲဟုတ်ပါတယ်ခြီးထားတယ်တော်တော်ကြည့်ထားတာအဲဆုံနဲ့ဈေးတော့မရှိဘူးနော်။ဆုံနဲ့ဈေးတော့မရှိဘူး။ကျွန်တော်တို့ရှိတယ်လေ။ရှိတာ။ရှိတယ်လေ။ဟာ။ဒီနေ့ကြောက်ကြောက်ကဘာမှလေးမင်းတို့ငါခေါ်ရတာ။ဟုတ်တယ်ခေါ်ရ။ဖိတ်တယ်။ကျွန်တော်ရောက်ရောက်တယ်နော်။ကျွန်တော်ရောက်ရောက်ရောက်ချင်းမှာ तू ကလာခေါ်တာ။လာခေါ်။ဟာ။ဒီဘက်ကအသက်သာကြီးကဖြောင်းလိုက်ပြန်လာလို့ကျွန်တော်ရှိုးလိုက်တာ။ရှိုးလိုက်တာ။အဲ့မှာအချင်းဆိုင်ကိုယ်ကမတ်ဖြစ်သွားတာ။အဲ့မှာအကယ်ဒမီမှလို့ရောက်သွားတယ်ကျွန်တော်ပို့ပေးလိုက်တာဦးဝင်းမြောင်။ဟုတ်တယ်အဲ့မှာတမတ်ရောက်သွားပြီ။ဟုတ်တယ်ဟုတ်တယ်။အဲ့မှာကျွန်တော်အကယ်ဒမီရောက်ပို့ပေးလိုက်။ဟာဒီဘက်ကဖြောင်းနေလို့။အဲဒီအနာကြောင့်အဖိုးကြီးမတ်ဖြစ်နေတာ။အဲ့ဒါကကိုရရဲ့ကြံယူရတယ်။မင်္ဂလာဆောင်တဲ့တရားကိုအဲ့လိုပဲချီးပေးရတာလား။ချီးမခိုင်ထုံးမမြဲဒီလင်ဒီမြားအဲကယန်းမှာကြတော့ကျွန်တော်တို့လုံးဝမရောက်ဘူးတဲ့ဒေသမှာစရောက်ခဲ့တဲ့ခါကြတော့သူ့ရဲ့ delay ရိုးရာတွေပေါ့လေဟိုတော့ခေါင်းရည်အိုးလေးတွေစုပ်တောက်တာလေးတွေပါတော်တော်ထူးဆန်းလေးမကြုံဘူးတာလေးနော်ကယန်းဝဲဘူးကြောင်းဝင်ကယန်းပေါ့ဗျာဝဲဘူးကြောင်းနော်သူ့ရဲ့ delay တွေကတော်တော်ကောင်း delay တွေတော်တော်စုံတယ်နော် delay စုံလူမျိုးတွေရောလူမျိုးကူညီရင်းပင်းနေရင်းနေရင်းကြည့်တယ်ကူညီရင်းပင်းနေကျွန်တော်ရိုက်ကူးရေးပေါ်မှာဘာမှနောက်ချက်မပြုနော်သူတို့ကကိုလူမျိုးကိုတံပိုးထားတာနော်ဟုတ်တယ်တံပိုးထားသူတို့ရဲ့ကေယံဝိဆောင်ကအထီးမခံကေယံဝိဆောင်မှားလို့ချက်ချင်းလာပြောဒါကေယံမဟုတ်ဒါကေယားကေယားဒါကေယားလည်းဒါကေယားဒါကေယံမဟုတ်ဘူးဘလို့ဝတ်တယ်ဆိုအကုန်ပြောပြပြီကျွန်တော်လူသားတွေကဒီနှလုံးသားလေးထဲမှာပေါ့ဗျာမသိမသာလေးတယောက်နဲ့တယောက်ခြိထားကြတဲ့ကြိုးလေးတွေရှိတယ်အဲ့ကြိုးလေးတွေကတော့တန်ရောစင်လေးတွေဟုတ်တယ်ချက်ချင်းမြတ်တာတရားတွေစာနာနာတဲ့မှုတွေအဲ့လိုခြိထားခဲ့ကြတာအဲကြောင့်ဒီကားလေးကခြိဆိုတဲ့နာမည်လေးနဲ့ကပ္ပတန်လိုက်ဖက်တဲ့ပိသက်ကိုနှလုံးသားရှိတဲ့ပိသက်တန်ဖိတ်ခေါ်ပါတယ်အားလုံးလည်းလာကြပါအားပေးကြပါဒီကားကြည့်ပြီးရင်ဖြေပို့တော့မှာ